ወካዕበ ናአከበ ለዘኵሉ። ይሁብ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ ድውያን አኀዊነ ወኵሎ ደዌ ወኵሎ ሕማም ያሰስል እምኔሆሙ መንፈሰ ደዌ ስዒሮ ሕይወተ የሀቦሙ ዘለኵሉ ፈውስ ሥልጣን ቦቱ እግዚአብሔር አምላክነ። ጸልዩ በእንተ ድውያን። እግዚአብሔር ዘኵሉ ትእምርት ንስእለከ ወናስተበቍዐከ በድውያን አኀው ሕይወተ ሎሙ ጸጉ መንፈሰ ደዌ ሰዓር ኵሎ ደዌ ወኵሎ ሕማም እምላዕሌሆሙ አኅልፍ ፍጡነ ይርከበነ ሣህልከ እግዚኦ ንበል ኵልነ። እግዚኦ ተሣሃለነ መፈውሰ ነፍስ ወመፈውሰ ሥጋ ሐዋጺሁ አንተ ለኵሉ ዘሥጋ ሐዋጺሃ አንተ ለኵላ ዘሥጋ። ሐዋጺሁ ካለ ለኵሉ፣ ሐዋጺሃ ካለ ለኵላ ማለት ነው። ወለእለ እምኀበ መናፍስት ርኩሳን ይጼአሩ አግዕዝ ለኵላ ነፍስ ምንድብት ወጥውቅት ሀብ ሳሕተ ወሀብ ዕረፍተ ኵሎ ደዌ ስድድ እምዝንቱ ቤት ወእምእለ ይጼውዑ ቅዱሰ ወቡሩከ ስመከ ወለእለ ኍልቆ ነፍሳቲነ እንከ ደዌ ፈውስ። ይጸውዕ ስመከ ፍጹመ መድኃኒተ ጸጉ። ወካዕበ ናስተበቍዕ ለኵሉ እግዚአብሔር አብ ለእግዚእነ ወመድኃኒነ ኢየሱስ ክርስቶስ በእንተ እለ ይነግዱ ኀቤነ ወበእንተ እለ ሀለዉ ይንግዱ እመሂ በባሕር ወእመሂ በአፍላግ ወእመሂ በቀላያት ወእመሂ በፍኖት በዘኮነ መንግደ ይገብሩ ከመ ኵሎ ያብጽሕ ውስተ መርሶ መድኅን ዘኵሎ እግዚአብሔር አምላክነ። ጸልዩ በእንተ እለ ይነግዱ እግዚአብሔር ዘኵሎ ትእዛዘ። ንስእለከ ወናስተበቍዐከ ለእለ ነገዱ አኀዊነ ወበእንተሂ እለ ሀለዉ ይንግዱ በነጊደ ሐርት ኅቡረ ምስሌሆሙ ከዊነ ፍቅር ፍጡነ ይርከበነ ሣህልከ እግዚኦ። አብጽሖሙ ውስተ ዘመድኅን መርሶ አውሂብ ለሰብኦሙ በፍሥሓ ወበሐሤት እንዘ ይፌሥሑ ወያስተፌሥሑ። በእንተ ዝናማት ከመ ዝናሙ ይፈኑ ውስተ ኀበ ይትፈቀድ መካን። ዘኵሎ እግዚአብሔር አምላክነ። ጸልዩ በእንተ ዝናማት። ዝናማቲከ ፈኑ ውስተ ኀበ ይትፈቀድ መካን። አስተፍሥሕ ገጻ ለምድር ወአርዊት ደሜሃ። አብጽሕ ለዘርእ ወለማእረር ዘእምኀበ ኂሩትከ ፍጡነ ይርከበነ ሣህልከ እግዚኦ። በእንተ ነዳያኒከ ወበእንተ ኵሎሙ እለ ይሴብሑከ ግበር ምስሌነ በከመ ምሕረትከ ወሴሲ ልበነ በመለኮተ ትምህርት ወበለብዎ ዘእምኀቤከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእግዚእ ይእዜኒ ወዘልፈኒ ወለዓለመ ዓለም አሜን።